အဲ့တော့ဒီကနေ့ဥပုံနေ့မှာတရားတော်မြတ်ကိုနာယူကြည်ညိုနေကြတဲ့အလုံးသောသူတော်ကောင်းတို့အတွက်ဘလို့တရားဒေသနာမျိုးကိုဥယျာဉ်တို့ပြောကြင်တော့ဆိုတော့မြတ်စွာဘုရားကတရားဒေသနာတော်တွေကိုဘလို့ရည်ရွယ်ချက်နဲ့ဟောခဲ့တာလဲဆိုတာလေးကိုစဉ်းစားရင်းနဲ့တို့လည်းပဲတရားနာတဲ့အခါမှာဘလို့ရည်ရွယ်ချက်ဖြင့်နာယူကြမလဲဆိုတာလေးနော်အဲ့လိုဘလို့ရည်ရွယ်ချက်ဖြင့်တရားနာယူကြမလဲဆိုတာကိုစဉ်းစားရင်းနဲ့ဘဝမှာဘလို့ရည်ရွယ်ချက်တွေနဲ့တို့နေထိုင်သွားတဲ့တယ်လေဆိုတာလေးကိုပါလေးလေးနက်နက်စဉ်းစားဖြစ်အောင်ပေါ့နော်ဒါလေးကအလွန်မှနားလည်စရာကောင်းပါတယ်အလွန်မှလည်းပဲအခြေခံကြတဲ့အကြောင်းအရာလေးလို့ဆိုရမြတ်စွာဘုရားကဘလို့ရည်ရွယ်ချက်နဲ့တတ္တဝါတွေရဲ့အပေါ်မှာတရားဒေသနာတွေကိုဟောကြားတော်မူခဲ့တာတို့ဘာဖြစ်စီခြင်းလို့မြတ်စွာဘုရားတရားတွေဟောခဲ့တာတို့အဲ့ဒါကိုဘုံဘုံတို့သိမယ်ဆိုလို့ရှိရင်တို့တရားတွေနာနေတာဘလို့ရည်ရွယ်ချက်နဲ့နာနေတာတို့တို့တရားတွေကိုတတ်နိုင်တယ်မြတ်ကျင့်သုံးနေတာဘလို့ရည်ရွယ်ချက်နဲ့ကျင့်သုံးနေတာတို့တစ်ဆက်တည်းဆက်ပြီးတော့စဉ်းစားမှာတို့ဘဝမှာဘလို့ရည်ရွယ်ချက်နဲ့အလုတ်လုတ်ကြရမှာတော့ဘလူရည်ရွယ်ချက်နဲ့တို့ဘဝမှာရှင်သန်နေကြရမှာတော့ဒီထိစဉ်းစားရမယ်เนาะအဲ့ဒါကိုဘုန်းဘုန်းတို့ဘာကိုအခြေခံပြီးတော့စဉ်းစားရမှာလဲဆိုတော့မြတ်စွာဘုရားကဘလူရည်ရွယ်ချက်နဲ့တရားတွေကိုဟောခဲ့တာတော့ဆိုတာလေးကိုသိအောင်လုပ်ရင်းနဲ့စဉ်းစားကြရမယ်เนาะမြတ်စွာဘုရားကတတဝါတွေကိုတရားသိဖို့အတွက်တရားဟောတယ်အဲ့ဒါလိုတရားဟောနိုင်ဖို့အတွက်လည်းပဲသူကိုယ်တိုင်သိအောင်လုပ်ခဲ့ရတယ်အဲ့ဒါလိုအတိရဖို့အတွက်လည်းပဲလေးတင်ချင်းနဲ့ကဘာတသိမ့်ပါရမီတွေဖြည့်ခဲ့ရတယ်ဒါတွေအားလုံးနားလည်ကြပြီသားနော်အဲ့ဒါလိုအရင်အနည်းတွေအများကြီးစိုက်ထုတ်ပြီးတော့များစွာကြိုးပမ်းအားထုတ်ပြီးတော့မြတ်စွာဘုရားတရားဒေသနာတွေကိုဟောခဲ့ရတယ်တိမှလည်းဟောလို့ရတာကိုတိတယ်ဆိုတာလည်းတိအောင်လုပ်ခဲလို့တိတာကိုဟုတ်လားအဲ့ဒီအထိမြင်ရမယ်နော်အဲ့တော့မြတ်စွာဘုရားကဘလို့ရည်ရွယ်ချက်နဲ့တရားဒေသနာတွေကိုဟောခဲ့တာတော့ဒါလေးကိုဦးဇင်းတို့သစ္စကတုတ်တံမှာဖွင့်တဲ့တက္ကရာအဲ့ဒီမှာမင်းကွန်းစတော်ဘုရားကြီးရေးပြထားတာလေးရှိတယ်အလွန်လည်းပဲကောင်းပါတယ်မြတ်စွာဘုရားတရားဟောရခြင်းရဲ့ရည်ရွယ်ချက်၅မျိုးရှိတယ်တဲ့နော်တရားဟောရခြင်းရဲ့ရည်ရွယ်ချက်ဘယ်နှမျိုးတော့၅မျိုးရှိတယ်တဲ့နံပါတ်၁ကဘာပြောတော့ဆိုတော့ဗုဒ္ဓသောဘဂဝါဘောဓာယဓမ္မံတေတိတိသောဘဂဝါထိုဘုရားရှင်ကိုတော်မြတ်ကြီးသည်ဗုဒ္ဓအမှန်တရားကိုကိုတော်တိုင်သိသည်ဖြစ်၍ဘောဓာယတတ္တဝါတွေကိုလည်းပဲသိပါစေခြင်းအလို့ငါဓမ္မံသူတော်ကောင်းတရားကိုဒေတိတိဟောတယ်တဲ့ဟောဒါနံပါတ်၁ဘလို့ရည်ရွယ်ချက်နဲ့မြတ်စွာဘုရားတရားဟောလဲလို့မေးရင်သိစေလိုတဲ့ရည်ရွယ်ချက်နဲ့တရားဟောနော်သူများကိုသိသည်ခြင်းလို့ဟောတယ်ဆိုတော့သူကိုယ်တိုင်မသိဘဲနဲ့ဟောလို့ရမလားမရအောင်နော်ဒါကြောင့်ဒါလေးကိုသေချာမှတ်ရမယ်။မြတ်စွာဘုရားကိုတော်တိုင်သိပြီးတော့တတ္တဝါတွေကိုလည်းပဲသူ့လိုသိစေဖို့အတွက်သူတော်ကောင်းတရားကိုဟောခဲ့တာ။အဲ့တော့ဒီနေရာမှာသိတယ်ဆိုတာဘာကိုပြောတာတော့မဟုတ်တာတွေကိုအဟုတ်လုပ်ပြီးတော့မမှန်တာတွေကိုအမှန်လုပ်ပြီးတော့သိနေတာမျိုးကိုအသိလို့မဆိုနိုင်ဘူးလေ။အဲ့တော့သိတယ်ဆိုတာကဘာတုံးဆိုတော့အမှန်ကိုသိတာကိုပြောတာ။အဲ့ဒီနေရာမှာအသိကတော့အဆင့်အမျိုးမျိုးရှိတာပေါ့။ဘောရံတွေကိုသိနေတာတွေရှိတယ်။လူရင်းလေးကြအောင်ပြောရရင်တော့ဘာတွေကိုသိဖို့မြတ်စွာဘုရားတရားဟောတာတုံးလို့မေးရင်ဘဝခန္ဓာရဲ့အကြောင်းကိုမှန်မှန်ကန်ကန်သိပြီးတော့လွတ်မြောက်ဖို့အတွက်တရားဟောတာ။ဟုတ်လား။အဲ့တော့ဘဝခန္ဓာကဘယ်လိုသဘောရှိတုံးဆိုတော့အနိစ္စဒုက္ခအနတ္တမတည်မြဲတဲ့သဘောမကောင်းမွန်တဲ့သဘောနော်အနှစ်သာရကင်းမဲ့တဲ့သဘောရှိတယ်။ဟုတ်လား။အဲ့ဒီအနိစ္စဒုက္ခအနတ္တဆိုတဲ့အမှန်တရားကိုသိအောင်မြတ်စွာဘုရားတရားကိုဟောခဲ့တာ။နောက်တစ်ဆင့်တက်ပြီးတော့ပြောရရင်သစ္စာလေးပါအမှန်တရားကိုသိအောင်မြတ်စွာဘုရားတရားဟောခဲ့တာ။ဘဝဆင်းရဲတယ်ဆိုတဲ့အမှန်တရားကြီးကိုတကယ်ပိုင်ပိုင်နိုင်နိုင်သိအောင်။လူချင်းမဲ့မောမှုလောဘတိဒုက္ခရဲ့အကြောင်းတရားဖြစ်တယ်ဆိုတာကိုတကယ်ပိုင်ပိုင်နိုင်နိုင်သိပြီးတော့ပယ်ရှားနိုင်အောင်။နော်လောဘငြိမ်းရာဖြစ်တဲ့နော်နိဗ္ဗာန်တည်တာလေတကယ်ချမ်းသာအစစ်ဒုက္ခငြိမ်းရာဖြစ်တယ်ဆိုတာကိုတကယ်ပိုင်ပိုင်နိုင်နိုင်သိပြီးတော့မျက်မှောက်ပြုတ်နိုင်အောင်
每个人是把正面的压力在的，都看人家都闪耀起来，人家阿蛮撇的出来，我这个白眉奶奶提笔了，把面笔打撇啊，这是例外喏。哎，你你啥都看，那到这是例外，阿蛮的压力个，免说别哈，过多人提笔了，大多话的个提啊，好个啦。那这下我不留意月间的哪样嘛咯，都到讲这下的个不留意月间的见东样嘛咯。不过嘛，不留意月间的你太阳样嘛咯，都没人提一切个嘞个，去看比着白眉奶奶送些钱钱那样呗。不留意月间的这样哪嘛咯，提不出来月间的这样哪样喏。不留意月间的这样阿土阿嘛咯，都没人了，提不出来月间的这样阿土样。但某些的路啊，我不留意月间的呢，你太多嘛咯，把你录音呢。后来把你表演呢，不努力对应呢，你多么多路没人了呗？第一步多拍多录音呢，第一步多拍表演呢，第一步多拍对应呢，都你多没水，不比这么高了，高了呢？怕不录第一啊，老些鸡啊啦都，没第一妈妈呗，妈老些呢，就要那个生意都卡拖拉没，好啦，没第一呢，妈今呢呀，是什么牛啦？好的呢？地路线马的还没修嘞，马慢的面哈，没地大我去看比较撇的，阿别人都阿慢地步，人的马高米，哦，人没地着人马了喏，不路标阿慢地步，标的马高米，把的路阿慢地步，路的马高米，马的马的说啦，把不路马了喽，没地路马喏，没地大呢马了呢，十三里的，阿都别马比黑说路线，就要那个昂片么啦，树片么啦。说不骗嘛喏，好点冇啦。过不话嘛，过两两米的老生大鸡来。过深夜个呀的，不冷个呀的，公路啊，妈个被吃看比着深夜个家啦。哎的妈，我把我吃看的东西了，没地啦，我被吃看的啦。他讲地不好，老些鸡嘞，说他的个生那样嘛，喏。他讲不如月间的这样那嘛的路没。七干家家父母都不如现在不如你说别个不如一月间的这样好大来说他我已经现在没一月间俺没有表嘛喏可能不得一月间干嘛喽第一步是的一月间的你说别这样好给他他我没跟说别人也别人是苦力你能当一个的不多多不过不大呀这么的弟弟哦你说别个孤独人第一比较大的话第一步是的谁呢一月间的马哈格鲁那些修比了，都到旁边里去喝个啦。哎，这路面说比较，我辛苦吧？一路一路来呀嘛。好啦，大里我去看比了，碰碰到啊，这也不路那么路，这也不路阿头么路，不话嘛不路你多么路。你们没压内幕啦？压内喏，不路月间的碰碰到不话嘛你家嘛路，这也的阿头家嘛路，这也的哪家嘛路都没。第一步是的月间的路路家嘛，怕比路路，但你走的这几步莫比你啦，好啦。没地耶，妈妈，妈妈奶母，妈妈母妈比嘿说啦呢，就要那个，都看的几片嘛喏，好啦，他零零年年伢一生的，没地耶，没地的老妈没，妈也妈的老，生也没，好啦，俺老生把这个地呀嘛喽，说的话你瞧表个皮，你啥都看那点，那个那些都嘛个地样老呀没，这啥地方个地样老呀没，现在保养地的个喽。第一地点呢，耐心来，不阿妈，爸妈对比着，一些么不好吧？好啦，大人奶奶对你的第一年时的路大地要铺，苦表个的，地的个地铺个大哩，这个人阿爸着，一些不好着没？好啦，大家顾不话皮些呢哟，这里边田里个东边有比着，地阿妈的阿里个地好，就是阿爷没？好啦，这里边田里边伢个东边比着，不阿爷地阿妈的阿里个地好，不罗阿妈着。我们都就是这样呗，把别撇了撇了，没地面屋说的，满地下去有白白嫩嫩地样楼啊呗，刚刚说说谁等家家没家家都都把地撇的呗，标标，哎，好的，不然阿都把地撇你了，伢地撇你了，标标，但没得给的给阿爸嘞，没地面啦，被撇比到没洗了阿拉个，听听他路没啊，盘手他路没啊，提台没，我们都，只有没几年了呀的大伯呗，好的没啦。爸妈们真难，没留下有，没别的事，没别的贵样，不忙着，听他落压的啦。没有，那公公弟弟没几年烟呢，没吸着。老太婆拉的没吸着，老太婆拉的没吸着。你啥都看那大嘛，你啥个爷爷把着没？还不落着？没地面木个面路线，哦，他也高嘛没好平路，都看出来不？实地多难呢。
好的冇啦，冇地面冇个面路线哦，把这木嘛冇洗的牙齿呗，晓得？那大户嘞，啥地段来的？牙路衰的呀，肚路衰的呀，冇洗吧呗个啦，路剃擦皮肉，地段来的，好啦。他叫你啥的龙骨白白嫩嫩，地路线都看那大户地来的，洗擦皮肉地啥地方冇的牙骨嘞，地来的，好的冇啦。地啥地方冇好的你也来表个的，那地白晒波。培养啊，一激动的路没有。我看到啊，新一届面的批的出来，都看多少个，白白嫩嫩地步啊，一激动没。第一步也不嘛，没摸你的，在那萝卜哈，把皮断嘛中，把断嘛喏，白嫩的线哦，皮皮的，小断嘛。第嘛白嫩嘛，白嫩嘛嘞白，这里给你打底下的讲，皮里的布朗木里个，你也嫩啦，好啦。他讲把哈一把动的路没有，多少地方嘛？看到哈新耶的出来，不他妈都看得啥？阿妈的阿哥，喏，搬家为完毕了，地步也个，地步也个大连，阿姨知道没？好啦，阿达朋友喏，地步出来一月间内，第二哪家也没，地步出来一月间内，第二六六家也没，地步出来一月间内，但不是的不阿五，不是单家也没，好啦，阿罗虽然地步的朋友喏个，阿里地步不如是阿妈哦，这里不谈你别伢个，都没有比着是阿爷嘛。好的没啦，八百皮皮的里里他尼玛都要得包过，婆婆说阿曼蒂玛哦，本来没么西北呢，都皮里的带里蒂玛就比了尼玛，我是这个高内天哪里，苏内天哪里，本来带里我拍下比了，皮里的带里么难点么，我弄得里呢，阿都说你的娃娃的家里哈，八百出来我得得乖乖，慢慢刚刚蒂奶没啦，蒂奶呢，阿都蒂比嘿苏罗西耶。伢都耳朵都卡不好的，不话也耳朵歪，阿妈我低了些，强大的路面说片低了好了，低人把皮的，强大的喏，都靠边伢也不低了不的，他的面说片都给我多了呗，边伢也不低了不，低人边伢我眼睛的都靠强大的的，低人我好着呢，好了，阿都低的说他的把皮破了，我路面都看你不强大不吧呗，这个他个，好了，大家朋友们都阿没有当表阿妈说的。他不他妈，那么的，不话也一月节，好啦，他妈妈后言不罗通，这样拿钱也一月节，这样阿头钱也一月节，不打把他屁呀钱也一月节，表露样喏，把嘞第一步说的一月节，好啦，不着多不过，不打也他妈的滴滴，别说别啊，古人第一步到达的话有第一步的这样个，好给大力个去看表表给了，好啦，阿头先朋友先说别了，那么的一月节对表记喏。那么你个把表揉，但多多不个话，这么差呀，这么的滴滴，多不个话，除非先过了面基的，但多过了咱先基了目标的皮皮，这么差呀，大多话都阿里先基把这些弄啊，这么多少工这样个滴滴滴好哎的，面说别哈，该也干不起干么那个，干东巴嘛，皮皮说哦，先基了目标皮的哦。土地片面数啊，不也是嘛？像山西这的、江南西这的、吉林大这下的，龙王们稀少的多些。面数啊，不也是那龙王？像农民比一般，先接地木一种木的。大家面数啊，不也对一件面数啊，不也比较说面数啊，不也木呀干呀干？好啦，那他的公龙王把片里边头先接那边，然后长大了靠喏，那先接的是的，这个个像山西这的、吉林大这下的，没稀少不标了。那，俺录音机了，没皮皮的，没说别哈。这样好了，不录音机的喉咙舌头，那这话的过来，都录呗。音机这部对，都在往这样个好一点哈。那弟弟在哪里？我朋友的话，去看病了，都把不录这样拿家了，都不录音机的这样拿家也麻着，不录音机的这样阿头家麻着，不话嘛，不录音机的你多么中了，没工。后来阿弟没工也皮有皮呀，喏，不录音机的这样拿着，音机部。土地片过也是那龙的先接不，没先接不，说了先下一年路考，喏，不嘛了，好啦，下一年说下一山木啊，江山木呢，实实，好的没啦，下一龙阿吉来了先，表里来讲了嘞，讲嘞说了，哪有没看那闹喏，家倒没家那闹，这个讲那边说，好啦，该个你讲了嘞，啊，我都讲了啦，都说谁天啊，没六年了，谁天啊，下一年了。对的呀，讲的，托马的先，表的呀，讲的，老的呀，讲的，好啦，
哎，你经常木啊那边，把那十三里没有，不老木的、新叶木的、白毛木的那边十三里的，好的没了。大家过年生的路嘛，人生的都没好迎接的，是吧？不，父母都路人家家不路哪来没有？人生是的的，家的叫人生的啊。人生是的的，家的没事，谁敢迎接的？那人生是的的，家的个怕的多。下个多大魔法啥事的，给的大地下的呗。好了，大家有觉得父母把多阿妈家中说了？哦，印尼呀，把我那都出来洗的，第一件咯，哎呀，我好美咯，好美的，都阿龙搞呢。也是那那里阿哥说出来的，印尼超巴我，喏，不露天的么来出来的，我们说别啊，你超比了好啦，好啦，哎，你们表来自家里的看啊，这苦苦我面来呀，老苦谁吃嘛？你得木皮多的，多么好嘛？你得木皮多的，下个呢多大我表来喏。เออหนึ่งเดือนหนึ่งเดือนพี่ลายบลูซินี่ยามาเลยบลูตี้ยามาเลยบลูน่าเลยยามาเลยส่วนฮอร์ดีหนึ่งเดือนหนึ่งเดือนหนึ่งเดือนเดียร์เลยอ่ะเจ้าเดียร์กูส่วนบิวบิวพี่ลายละพี่เสียเจ้าสิลูพี่ลายละบ่เนาะไอ้ที่มันเอาที่เสียบิวอะไรกันเส้นอะไรยังกางเลยพ่อพี่ผมส่วนจันทันเลยหนึ่งเดือนหนึ่งเดือนฮะจันทันเลยท้าบิวเนาะจ้าอะไรลูสิเทมาใจตัวเลยตัวมือมาใจฟุบเสียตัวเลยไอ้ที่ใจเชื่อมใจเชื่ออ่ะจันทร์นี่ฮัลโหลนั่นวันนั้นชิวาลุสัตว์วาลุดุทิยาลุดุจิยาลุอายุนี้เนี่ยดุไรดุไรพุมโนวาเนี่ยเดชเชนตุมุมเนี่ยเดชเชนเต็มยุ่งยุ่งเนี่ยเราสิกาตุ้งเบียนเลยละเว้ยติดเกณฑ์เนี่ยเชนไอ้มาเออรูปแบบพุมโนวาตุ้งเบียนตัวนี่ละแต่กระทั่งไอ้เชนนี่จะว่าเราจันทร์นี่รู้รู้มีสวาพยาฮอลฮัลโหลอะไรเจ็บเยอะเดียวก้าวเนี่ยเนาะดูเสียยามาเยอะยาละบ่ฮัลโหลแล้วเราเนาะจะดีมาเยอะนี่ละบ่าเราก็ยังสิ่งนั้นลงว่ายังจีจีจีเนี่ยส่วนที่จันทันเนี่ยน้องกิริตาเดียร์เนี่ยเด็ดเชี่ยมเนี่ยเด็ดเชี่ยนี่ยังก็โดดได้ไม่พี่อ๋อพ่อพูดมาลงรู้ชูซายะอะไรยี่เจ็บเนาะลูกสิ่งนั้นลงว่าจันทันสีเด็ดเด็ดสิ่งนั้นลงว่ายังสั่งสีเด็ดเด็ดน้องกิริตาเดียร์เนี่ยน้องไม่พี่อ๋อลูกเชี่ยนดีเป็นเลยเดียร์น่าจะยี่เจ็บเดียร์อัดทุกเชี่ยยี่เจ็บตอนนี้พี่ปูบีโร่เจ็บยังจะว่าเองเพราะว่าเย่ยี่เจ็บเนาะอาสิ่งนั้นลงว่าเราสงเด่นเนาะลงว่าเย็นจีเด็กเช่นหูเอาเสียไปเอาละเย็นจีมูดีหูพัลลุทามาดูอุดีทามไปบ่เอาละดีกับพายเย็นจีบ่รู้สิเย็นจีบ่เนาะถ้าสิเย็นจีลูกเสียบาปเสียดูอันนี้เราได้ยินสิเดจ้าบุเมธมาเลยเอ้ว่ากันยี่สิดันดันดันตุขาวะฮะเอาละสิดันดันดันตุขาวะฮะดันด่าลูกลานอดีมาเลยปาลิสิกาเลยเอาละดันด่าสุดาบารู้เย็นจีละดันดันเย็นจีโดสิดันสิดีตุขาวะฮะฉันน่ากูปีเรดเดียร์ถ้าอย่างหัวนะสิ่งนั้นลงมาลงมาโดนตาเกี่ยนลูเย็นจีบีเฮส่วนอะไรสิ่งนั้นลงมาลงมาฉันน่ามูพิเศษหรอมาโอ้สักสิ่งเย็นจีบีส่วนอับโยเลเย็นจีเมลูเลเย็นจีเมอับยี่เกี่ยมีบ่เนาะอะไรส่วนลูเชียนตุยจูยาละก็ปั๊บใช่ไหมรู้ฉันน่าเย็นพิเศษละไหมฮู้ละแต่จำไม่สวาบยาละนั่นลูฉันน่าเนฉันน่าในบ้านฉันน่าမျိုးမျိုးသောချမ်းသာဒုက္ခကိုလိုချင်နေရချင်နေဆိုလို့ရှိရင်အကြောင်းတရားပါလေစိတ်ကိုရှင်ကြည်အောင်လုပ်ရမယ်ဟုတ်လားဒါကြောင့်နံပါတ်1တရားနာခြင်းရဲ့ရည်ရွယ်ချက်တရားအထုတ်ခြင်းရဲ့ရည်ရွယ်ချက်ပါလေလို့မေးရင်ရင်ကျေဖို့ပဲအဲ့ဒီရင်ကျေဖို့ဆိုရင်လည်းဖုံဖုံတို့ဘလို့လုပ်ရမှာတို့ဘလို့နီးလန်းကိုအသုံးပြုပြီးတော့တော့ရင်ကျေမှုကိုအားယူရမှာတို့လို့မေးရင်အကောင်းဆုံးနဲ့အပြည့်စုံဆုံးကတော့တတိပဋ္ဌာန်တရားပဲဒါပဲနော်တတိထားနေတဲ့ခန္ဓာရဲ့ဖြစ်စဉ်ကိုတတိထားနေတဲ့ကိုယ်ခန္ဓာပေါ်မှာစိတ်ကပ်ပြီးတော့ထားနေတဲ့လုပ်ငန်းစဉ်သီးသားလည်းတော့စိတ်ကိုရိုင်းဆိုင်သေးတဲ့ကြမ်းဆန်းသေးတဲ့အရာတွေမလာရောက်အောင်ကာကွယ်တားဆီးတဲ့လုပ်ငန်းပဲအဲ့ဒီကျမယဉ်ကျေးမှာဟုတ်လားဒါကြောင့်ဘာလေးပဲဖြစ်နေဖြစ်နေတိတဲ့အလေချင်းကိုဘုန်းဘုန်းတို့စူးစမ်းရမယ်အခြေခံအဖြစ်ဝင်လေထွက်လေလေးကိုမူတွေထားပြီးတော့နောက်တခြားဖြစ်လာတဲ့ထင်ရှားတဲ့အရာတွေကိုအတိအမှတ်ပြုပြီးတော့နေတဲ့အလေချင်းကိုစူးစမ်းပြီးတော့တည်ဆောက်ရမယ်အဲ့လိုလုံနေတယ်ဆိုရင်အဲ့လိုလုံနေတဲ့အချိန်မှာစိတ်ဟာနှူးညံ့မှုတိမ်ဝဲမှုယဉ်ကျေးမှုရှိတယ်ဆိုတာကိုယ်တိုင်လည်းသိလို့ရတယ်ဟုတ်လားဒါကြောင့်နံပါတ်1ရည်ရွယ်ချက်ပါလဲလို့မေးရင်ယဉ်ကျေးဖို့မြတ်စွာဘုရားကိုယ်ကယဉ်ကျေးဖို့ဆိုတဲ့ရည်ရွယ်ချက်နဲ့တရားကိုဟောခဲ့တာတော့ဒီနေရာမှာပြောတဲ့ယဉ်ကျေးမှုဆိုတာကတော့အစစ်အမြင့်ဆုံးယဉ်ကျေးမှုပဲနော်လူတွေပြောနေတဲ့ယဉ်ကျေးမှုတွေကအပေါ်ယံနေပါလူရှိခါလေးကိုင်းတော်လာမျိုးအပြိုးလေးချိုချိုပြောတာမျိုးလေးတော့လူတွေကယဉ်ကျေးမှုပြောနေကြတယ်လေဟုတ်လားတကယ်တကယ်ယဉ်ကျေးမှုကအလုံးတရာမှမကျေပြန့်ဘူးလားကျေပြန့်တယ်ကိုယ်စိတ်ထဲမှာရာဂဒေါသရိုင်းဆိုင်စေတဲ့အရာတွေ
那么西昂就往阿头大哦，那什么呢？生面容先进母乳哪里呀嘛？好了，那没有西大了，那没有西大了。第一步说的几月间的面刷片第二好给的，先几步说的几月间的面刷片第二好给的。第二他这个古人呀来提笔的，古人呀来先提笔的，说的来妈妈喏，爸呀妈好了，哎，六千五千六的第二秒，几月间股标普的十多嘛喏，面刷片不六月间的第二好哦。但都多不过话，咱们查一查嘛，滴滴滴。多不过话，图片先过了面基地。但都过了来年一了，目的地偏远。咱们查一查，多话都阿里年一把时间弄啊，咱们都在往这个滴滴滴好个嘞。哪里阿来弄表姐讲喏？伢说偏远，谁来弄话？年一的、二一的、年一什么了？二一不喏？年呢，说啦，我米到的，说啦，你对比了哪里他家的木啦？米年多比，不的年多比，年多比算八十多呢，一多嘛不？喏，但我年呢，一呢，我对懂的。但他说啦，年一啦，这个别嘛年哪种路面，谁天嘛年哪，谁个谁阿姨呗，谁个这个呗，谁天年耶，哪个来年哪来呗，哪个来年哪来呗？我哪的呀？么年木不浪的呀？叫你。哟，你这度面一点面，你这那谁敢把你奶路，路可不好你哈，好了，谁天没不比了嘛？路个不离脱呀啦，地大吧嘞，天下吧嘞，地给啥好了？大家们都谁天嘛没念的面，地路不啊，没念么？别个你都米呀，他他倒没喽，不是个你他倒没，那个你他倒没不喏？啊，对的呀，都吃个，不干也干，不吃干不喏个，刚都嘛米倒那里了喏。那面刷片嘛，那都米倒你来说的，没洗。那谁个米倒？我们就按修你来的，都没耶。给你大爷的个修了呗。给你大爷这边过个啥？那不办事的，你能事的都得跑的呀喽。提了哪里他家呢？好了，谁个不浪事的，修面的喽。他讲二基说的，这个楼内的都米了，好难洗。那二基说的米包，好了，谁个你能事的，都都批来谁的你多的。但现在路看啥路没样了，现在的路看啥路没样了，好了，他讲谁个不是的路，你是的路，下个多大摩啊，啥系列的啊，就给你打的啊，路的路标了。那后面说别个，过了人也谁的路嘛，路嘛给你打，不得让他的，你你的对讲，路嘛一你的对讲，他的话的我等下回来看嘛，来不路月间的好了，你不一不是的月间那边好嘛的。那么说别的压力啊，那边年纪的、年纪的的，算到底的，把比上说到嘞，这边的车哪来个呀嘛？那苦表那里个泡沫，弄姐姐不买哪来姐姐呢？我不知道为什么说别表了吧？都过了人低比较大的话里个低不好嘞。那都说别说别好嘞，这压力哈，低我压力的的，俺们这样我突然变的的，到底细的说到这边的车哪来呀嘛？好的没了。古罗人先知比着大多话的个先知，不着底下好的说。人说比较好个的底下的个先知，记得的算得的，西比他说的，啊，罗罗这边个都要比的，好的没了。啊，古巴拉比罗，古罗人念伊的，好的看来念伊不说的月间的好个的，大家们说比较底下的哈，念伊讲底下的这边，家也不么乱乎呢。路老个路渐渐表路家的这个的下了，念伊讲底下，啊，能够下话的。把这压力都三千倍，不老娘的压力为咩嘞？好啦，这苦苦多噶不离的话不是咯？但没秘密属于懂吗？你一张的压没啦，你一张是噶没啦，一里钱嘛当不老娘是噶呗，表家啥呗？我说都六个人来不老娘是噶老牌地啦，哦，那不知道还老知道还是比较表来点的嘛好不？都地啦都表来点的，都地啦一呀，不知道老知道的是噶呗地啦，一里张也呗地啦，都出来了来他们又会出来了。好了，都年纪的一直的这个说的，哦，比比娃娃比娃也没说别不问了嘛，为婆婆都加管下了吧？好了，大家里头这个没有来表来哦，就这样呗。喏，大家婆婆都不留意月间的这样的个哪家没着，不留意月间的这样老头的往这样的个阿头家没着，不留意月间的娃娃你听大家没着都没耶。年一岁不出的月间的这样哪家呀？每年一岁不出的月间的。对呀，那龙江东家呀呗，人一起步出来，遇见的不话嘛，你多家呀呗，好了，那都人一起步出来些，你说别好个的，地在哪里？我把父母都把路嘛都，
No, me view beetle, and I do where Agu Ara view beetle, Damantan Gisami, a bee one, a pajama. That's what I had the other do, but Agu Jama. Also, do a mean easy that the son that the bee wa, she needle. Hola. Others in a single long go, pull on Shumi Dagabaro, Joga, we know, the Yagadota, Moha de Ari. But do a mother getting a last shoot, I'm a ho. But do young as it did, Bua, but do young as it did near the Sodaga. Title out door, a John de Yadakun in a Yoludo Yabare. Macon and Ludin and Tuyare, the Bawa Machale, Ludin, Abjoa, Suarez, and Cosi de Bulare. The Galuda to Runem Tuya, who drew Bio Amacha, Bush, and Cosi Le Bulia, Jamshi, who bought. Dodo Kadaga. Eddie Lud Ludin and Matri, Eddie Lud Ludi as a Gau, Machiavo, the Pomodoma, Juiche, when she, who do you do Yama, which I didn't jam, but through Pomodo Peshalo, Mayao. Hola. အဲ့တော့တကယ်တမ်းကစိတ်ပူနေတာစိတ်ညစ်နေတာကအဲ့ဒီပြင်ဘက်ကအကြောင်းတစ်ခုတည်းကြောင့်ပူနေတာညစ်နေတာမဟုတ်ဘူးဆိုတဲ့အဓိကတော့ချက်ကိုဘုန်းဘုန်းတို့မြင်အောင်ကြည့်ရမယ်။ဘာကြောင့်စိတ်ကပူနေတာလို့ဆိုအဲ့ဒီပြင်ဘက်ကအကြောင်းတရားတွေအာယုန်နေနဲ့တွေ့တဲ့အခါမှာကိုယ့်ရဲ့စိတ်ထဲကအာယုန်နေတော့မနဲ့တိကာတာနှလုံးသွင်းမှားယွင်းမှုဖြစ်လိုက်လို့စိတ်ကပူသွားတာလောင်သွားတာညစ်သွားတ
တဲ့နေရာမှာမိမိရဲ့ပါဝင်ပတ်သက်မှုကအဓိကအကြောင်းတရားပဲအဲ့ဒါကဘာလို့အာယောနိသောမနတိကာရစဉ်းစားနော်ဒီချက်လေးကိုသေချာစဉ်းစားကိုယ့်ကိုတော်တဲ့တောင်းတဲ့သွားပြီးတော့တယောက်တည်းနေနေမယ်ဆိုရင်တောင်းတောက်လျှောက်ကိလေသာပူတွေကငြိမ့်သွားမှာလားမငြိမ့်ပါဘူးဟုတ်လားကိုယ့်ကိုလှုပ်ပြီးတော့တွေးပြီးတော့အတိတ်တွေအနာဂတ်တွေဟုတ်လားပြန်ကြံပြီးတော့လည်းပဲပူးနေအောင်မှာလောင်နေအောင်မှာပဲနှီးမှလမ်းမှမလှုပ်ရင်တို့တော့ပြင်မကအာရင်ကိုအထိုက်လျောက်ဖယ်ထားတဲ့အတွေ့အကြောင်းအထိုက်လျောက်တတ်တာကွန်းကတော့ရမယ်အဲ့ဒါကိုလည်းဖုံဖုံနဲ့မျက်ခွေပြုလို့တော့မရဘူး။ဒါမို့တယောက်တည်းနေနိုင်ရင်အေးတယ်။ဒီဥစ္စာကလည်းပဲညှင်းပယ်လို့မရဘူး။ဒါမှမဟုတ်ဆိုဖေတယောက်တည်းပဲနေသေးခြင်းတယ်။တောမှာပဲနေသေးခြင်းတယ်။အာယုန်တွေကစိတ်ကိုပူလောင်အောင်ရှုမြိုက်တဲ့နေရာမှာအထောက်အကူတွေပြုနေလို့အာယုန်တွေကြားထဲမှာငြင်းအောင်လို့ရတာနဲ့အာယုန်တွေနဲတဲ့နေရာမှာငြင်းအောင်လို့ရတာပို့ပြီးတော့လွယ်ကူတယ်။ဟုတ်လား။ဒါလည်းပဲပြည့်ပြည့်စုံစုံသိဖို့လိုတယ်နော်ဟုတ်လားသို့တော်တကယ်အရေးကြီးတာကဘာလဲလို့မေးရင်ကိုယ်စိတ်သေးကနော်အာယုန်တိတော်မနတိကာရကကိုယ်စိတ်ကိုလောင်အောင်မြိုက်နေတာနော်ညစ်ပေအောင်လှုပ်နေတာဆိုတာကိုဘုံဘုံတို့နားလည်ရမယ်ဟုတ်လားအဲ့တော့အဲ့ဒီအာယုန်တိတော်မနတိကာရကိုယောနိတော်မနတိကာရဖြစ်အောင်တတိပဌာန်းနည်းကိုပဲအသုံးပြုပြီးတော့ဘုံဘုံတို့တွေရဲ့စိတ်တွေကိုတက်မှတ်နိုင်အောင်ကြိုးစားရမယ်ဟုတ်တယ်မို့လားအင်းဒါကြောင့်မလို့အင်းစိတ်ပူတယ်လောင်တယ်ဆိုတဲ့အခြေအနေမျိုးမှာနော်ကိုသီသာလေးအဓိကလို့နားလည်ပြီးတော့ဘသူကိုမှနော်အပြစ်မမြင်ပဲနဲ့အပြစ်မတင်ပဲနဲ့တကယ်တမ်းကကိုယ်စိတ်ကတဲ့သွားပြီယောနိတော်မနတိကာရအာကောင်းသွားပြီဆိုရင်ဟာတို့သူတဘာဝမကြတာတွေမြင်ရလေပြုံးနိုင်တဲ့အနေအထားကိုရောက်သွားမှာအဲ့ဒါမှပို့ပြီးတော့အနှစ်အသာရှိရနော်အရှုပ်ထဲမှာရှင်းအောင်နေတယ်ဟုတ်လားဆရာတော်ဦးဇော်တိကတရားခေါင်းစဉ်တန်းကိုပဲငိမ့်လှပြီကောင်းလှပြီနော်လောကကြီးကတော့အရှုပ်ပဲလေဟုတ်လားရှုပ်လို့ရှုပ်ရပါတယ်လို့အကြောင်းပြနေတော့ဘယ်တော့မှရှင်းတဲ့အကြောင်းမရှိဘူးလောကကြီးကရှင်းမှာမှမဟုတ်ဘဲကိုဟုတ်လားရှုပ်နေတာတည်းကိုပဲဘုံဘုံတော့ဘလို့နေရမှာတော့ရှင်းရောက်နေရမယ်ဒါမျိုးဆိုဘေးကလည်းဒီတိုင်းဟောတာပါပဲနော်လောကကြီးကအပူလောကကြီးအပူထဲမှာအေးအောင်နေလို့လည်းနားလည်ဖို့လိုတယ်ဟာသူတို့ပူလို့ကူပူရတာပါဆိုရင်ဘယ်တော့မှငြင်းရစရာအကြောင်းမရှိဘူးတွတ်သူပူပူမပူပူငါငါငြင်းအောင်နေလို့ရတယ်ဆိုတာကိုပိုင်ပိုင်နိုင်နိုင်သိပြီးတော့ကြိုးစားဖို့ပဲလိုတယ်ဟုတ်လားအဲ့လိုဆိုရင်အရှုပ်ထဲကကိုသည်သူများရှုပ်လည်းပဲကိုမရှုပ်ဘူးအပူတွေကကိုသည်သူများပူလည်းကိုမပူဘူးဒါကြောင့်များဆိုဗျာအဲလောက်လက်ခတ်နေတဲ့လောကကြီးထဲမှာငြိမ်ငြိမ်သက်သက်နေတယ်ဆိုတာဘယ်လိုလူမျိုးတုံးပူလောင်းနေတဲ့လောကကြီးထဲမှာငြင်းအေးအောင်နေတယ်ဆိုတာဘယ်လိုလူမျိုးတုံးဆိုပြီးတော့ဟောထားတာ၄လေးရှိတယ်ဟုတ်လားလူရင်းပြောရရင်တော့ဒီဖရာတရားအာယုံလေးနဲ့ကောင်းကောင်းမွန်မွန်နေနေတယ်ဆိုရင်ဒါပူနေတဲ့လူတွေထဲမှာငြိမ်အောင်နေတာပဲတတိပဌံလေးအထုပ်ပြီးတော့နေမယ်နော်ဒါလေးကိုအာယုံမပြက်ဖဲနဲ့မမေ့ဖဲနဲ့ဒါလေးကိုအမြဲတမ်းစိတ်ဆိုင်ပြီးတော့ဒီအတီကလေးနော်ဇွဲကပ်ပြီးတော့ဒါလေးငါရှိအောင်အမြဲတမ်းလုပ်မယ်ဆိုတဲ့စိတ်ကူးလေးနဲ့ကိုယ်ရည်ရွယ်ချက်လေးနဲ့မြုံမန်းချက်လေးနဲ့နေနေတယ်ဆိုလို့ရှိရင်အာယုန်နေပဲလေဟုတ်တယ်မို့လားဘလို့အာယုန်နေညာလို့အာယုန်နေစိတ်ကသိပ်ပြီးတော့ခွဲပြီးတော့ခံစားမနေတော့ဘူးကိုကဒါကိုရှုမှတ်ဖို့ဆိုတဲ့စိတ်နဲ့ပဲသွားမယ်ဆိုတဲ့အခါကျတော့အာယုန်နေကကိုယ်ကိုနှောက်ယှက်ပေးတဲ့နေရာမှာနော်ကိုယ်တတိလက်လွတ်ပြီးတော့နေတာနဲ့တော့မတူဘူးတတိလက်လွတ်နေရင်တော့တင်တယ်လို့ကိုဖြစ်သွားမှာနော်ယေရှုဘုရားပေးတဲ့ဥမာလေးခေါင်းထဲပေါ်လာတာရှိတယ်ကာယကတာတတိကင်းပြီးတော့နေမယ်ခန္ဓာကိုယ်မှာတတိမထားဘူးဆိုလို့ရှိရင်နဲ့မြဲချောက်တစ်ချောက်တွေကိုမီးရှို့ရင်လွယ်လွယ်ကူကူလောင်တယ်လို့အဲ့ဒီပုံကိုလောင်လိမ့်မယ်လို့ဟောတာ
มีรอลาโลบ่เนาะだแม้กูก็เลยไปบ่ผิดเนาะเมียชอบติชอบผิดนี่แหละไอ้โหลสวยน่ะบ่าโหลหลองเนาะมาเว้ยตัวอะตรีเกณฑ์พี่รอนี่ได้เฉยเนี่ยบ่าโหลสรแล้วพี่รองาโหชุเลยบ่างาหลองเย็นละบ่าพี่โหลเล็กขันนี่ล่ะเนี่ยอดุๆเว้ยเอาได้บ่ล่ะกายกระดาตรีโหปั๊วเมียเว้ยสวยเนาะเด้อสู่ได้อเสดเมียเด้อยีตะพันธ์ตาโหลเตียวสกาตาโหลหุล่ะเอ้ปิ่นเนตาโหลอะไรโหคุบพี่กาตามีชุเมสู่ชุโหลยามล่ะ เมียมีอะไรดูดูลาชูลาเวแต่ไม่ตีเยอะชาวติดแค่ชาวกระดาษผิวผิวเราจะขาดเลยลองตัวเหรอคุณมาอสูรได้สีเดียร์มีอะไรอัตตาจัดหรอมันลามอ่ะแต่ตีชีลุยชีบูดียาลองเสียจังตัวองค์ดอมะมาบูมันลามอ่ะแต่กูโก้ตีเยอะชาวติดแค่ชาวเดียวไม่พี่อ๋อเนี่ยบ่เวป้าวันจีนอะไรมีอะไรบ้าลงเนี่ยมาเราชูเนี่ยมาเวเอาละกูโก้อสูรได้สีเดียร์มีอะไรนอเทนลูเนี่ยบ่เว ป้าวันจีนอะไรบ้าลงมาเราชูเนี่ยมาเวเนาะเขาเดาหมดละแต่เจ้าอายุชาวบ้านยังสวบยาสวบยาที่มีอายุชาวโลหะเลยยังสินาลาเลียกูใช้สูตรเด็กกูกลีชาวลงกูมีเดินชูชูเนี่ยละเอาละแต่กูว่าเด็กอยากกลีพี่เนี่ยเนาะบ้าลงมาเราชูข้ามาบ่เอาละที่ตอนนั้นเราหนีไปเราหน้าเลยบุรุษเนาะกูว่าชาวเดียวเนี่ยเลยลองบุรุษยันเต็มไปให้เฉยเนาะอะไรมีเนี่ยด้วยนะเนี่ยลองมีแต่มาเบ้อ เอาล่ะกูว่าสุดอาศัยแต่มีอะไรเลยสุดมีเนี่ยด้วยเลยมันลาเอาล่ะถ้าเรียบารีเลยบูดาบาราพี่อาจารย์เนี่ยดัมบูรีบ่เนาะดัมบูรีเอาล่ะถ้าวันนั้นเลยบุลุเนาะถ้าเจ้าหน้าบ้านดูบุลุยี่เจเนตีอาทิตย์นั้นเราหน้ายามาดูเดียอาทัวมาดูว่ามันเนียมาดูลุเมียเนี่ยเอ๋บูเอาล่ะยังสวาบยากูโดนอะไรกันเลยเบ็ดเกี่ยวกูอะไรเดมันยามเชียงกี่เดือนอับบูดาเดียกูเนาะ เบ็ดตัดทารีดูอย่างสิ่งนั้นลงมาปกติเนี่ยเอร์มุเอ้อะไรจะมาลุ่มอับโยรีลูดีลงว่าปูจังลองจังนี่ไม่ใช่หรอกเอาล่ะถ้าเจ้าเนี่ยเอบีมีสวาพยาการเนี่ยเอซีบูสเลยจีเวเจเนตุระกองเดียร์ดีกูขอเกล้าเราดูว่าเนี่ยเอซีบูสเลยจีเวเจเนตุระกองเดียร์กูนายูอาเมะมาตายาเมะลีลายาเมะจูซายาเมะอัตวาเมะบัวมาอะไรจีเวเจเนี่ยนี่ตัวยาเมะน้ำมูกเชียนเราบาลุ่มเราลองยิ่งจวนยิ่งปูยิ่งเนี่ยเว็บบัวก้าโกงตัวมาเอาล่ะ ดันนับตัวมันนะนับนับเลี้ยบาลาโรชีวิตจะกลิบจัวนะนับเลี้ยหัวทาราเลียเตยโนโตบกว่าจรณาญาธรรมดีดีนะโตบกว่าทุกอย่างสิ่งกุลมีจิตดีเตยโนกุโรไรกุมยาวดมบุบีดีพิเศษจรณาญาตัดวารุอะไรกุมยาวในบาสีเจนลงอะธรรมตัวของเดียกุดีดีหอเอเดกุมยาวเดสุดสกุลเตยนะนะ มีจิตเจนสีเดียสุดยาวสุดนั่นยี่สิ่งนี้เองแล้วเราส่วนใหญ่ที่เบิกงานสุดาสีลาบีหัวเบิกงานสุดาสีลาบีหัวเบิกงานเนี่ยที่เบิกงานเนี่ยเช่นเดียวมาจู่ว่าปัญชาทางส่วนสี่เส้นนี่เดียมีก้าปัญชาทางอ่ะเขาเดาหมดละมีสุดาสีเองเนาะหัวเบิกงานที่เบิกงานเราตีจับเอาสีนี้บีเขาละแล้วหัวเบิกงานกูยาวเช่นเดียส่วนไอ้ที่สี่เส้นนี่เดียมีก้าพมุนุบาลออกมาเราคุยอะไรเนาะ อะไรอดีตวิธีพมาตัวเดิมมาแล้วเรื่อยๆเลยพมอยู่เปล่าละเอาละไอ้ที่ตัวเดิมมาเยอะสุดเปล่ากันสิ่งนี้เรื่องมีสุดอะอดอดียาริอีรูปย่อละนกกามาโกโลจีเนลโลบะกามาตัววะพวากโลจีเนลโลบะพวาตัววะนกยูนังโอเบปุกุตัดตัวลูกเทมมามาเนี่ยเด็ดทัดตัววะนกดิสาลีบะมันเดียกูมัดตีเดอวิสาตัววะเอาละเดี๋ยวก็โลจีเนลโลบะยัดตีที่โมหะยัดตูมิวนะ เอร่าบาลเลยสุดอ่ะสิ่งนี้เรียนมีบ่เอริมีกูพมุนุมกูนายมูชวยหัวกังหัวไม่ยาวที่เบกังมาเป็นเนี่ยลูกชวยหัวกังสุดอ่ะบาลเลยที่เบกังสุดอ่ะบาลเลยหัวกังสุดอ่ะนี่บังหัวเปล่าอ่ะเด็กที่เบกังสุดอ่ะก็ที่บัวขนาดตะกายอ่ะนัดเช้าสี่นี่เลยยกเดินนั่นแต่ทว่าเดียร์เดียวอะไรที่เบกังรูปย่ออ่ะอะไรที่เบกังสุดอ่ะบีอันนี้อันลมยาเรียสุดอ่ะไอ้ที่ตัวเดินมาเราเจ็ดเดือนหอดเลย แล้วเจ้าอันลมเบี้ยอันเดียมีอะไรที่เบกังอันนี้ปีโดลมยาวตัวบ่ลมยาวตัวบ่ด้วยหัวเบกังก็ยาวพูดเลยหัวเบกังก็ยาวเช่นเดียวส่วนพวกนุบาลออกมาเราเอริสิเซนี่เรียมีกูกูยามะมีกูมากูนายเมย์เนี่ยหัวเบกังก็ยาวอยู่ตรงนั้นไม่ใช่เหรอเอาล่ะแล้วมีกูบ้านเนี่ยกูมาโดนส่วนมีกูไม่กินเสบานเนี่ยกูยามเอเด็ดแล้วชีโร่เล็ดโดนเนี่ยลงน้าจูกูอัดทุกเดือนวันนี้อาจจะยาอุ้ยสีบีโร่ ไม่กินเสบ้าพ่อหมอไม่กินเสบ้าลีบ่ได้สีบีโร่หัวเบกังก็ยาวฮะกูยามเอเด็ดถ้าลีดีกูน้าเลยทำมาดีดีตั้งนานกูปีโร่เจเจเป็นแม่ตีมาหมดนี่โชคดีพ่อหมอเปียบยาเอาล่ะแล้วมีสุภาพยากรไรเงาะกูมียาวตัวบีลมยาวตัวบีแล้วเด็กขาดีหัวเบกังก็ยาวตัวบีเด็กขาดีไม่ใช่หรอเอาล่ะแล้วกูเลยไปแล้วสุดลุ่ยสิ
都看这个你龙庙铺的古庙南部的音乐节西安的培养了第六音乐节那边的下午好给他过完了第六音乐节那边的下午那样嘛这个人家没说别的也喏啊一把从音乐节西安嘛啊哎他呗当地下午都看看龙庙铺那今天嘛朋友们都古庙多比虽然他龙庙多比龙庙多比这边这个对面挂哇哦喏啊六十六线都把那十三的东西了轮轮木呢塞塞的路大部分都对劲了。门轮庙地步门轮庙地步所以多金剑的都没洗地的。所以要么就唐家里的邱家里的路比拉黑哈门路地步不老家里的也不能也不能那路的也不能那边洗地的。门路地步呢门路地步所以都比马干路的路你要听一下都门路路来来洗了。洗了那地那边你要那都再见没再见过。好了因为马你的路呢唐那里的路呢刮下午了。刮起来，免疫刮起来呢。哎，你路线哪没？不过我们说别长路好了呢。不过我长路好了，哎，那的父母了，不愿意别生哪几的。不过我长路好了，俺们长家嘞，说来看啥家嘞？看啥路嘞？没下班了，过年来了哦。培养了第一年好着的，不过长二路好着。咱们长家嘞，说来看啥家过？看啥路没下午片的？不看啥这铺片的嘞？我不啰嗦，年来路不？那我太得了，每年年来呢，过过生哪几的？不如长家来了。他的卡的里头一一里头我包的路路呗。哦好大呗。我说我家家没家家我来看你呀吧啦。我年三个没洗吧啦。所以说来对表或者你呀的碰盖米路。包包的拿你呀吧呢。哎拿了以后碰碰没家不。没家到了碰碰把站台呢。把他们站台不。谁都来到下表达没不理。哎也是你的不你的老你的看没你看你呀啦呗。好的没了但不然你先拿了吧。哎路边路路干嘛先拿去哈这路那么对劲不哈没等来没对劲来对你啊。先拿去呢过谁担架说的这个人啊啊乱下的。他不摸唱出来那先比较对面了我表达吧。不摸路再地皮鞋再地皮鞋你的地皮鞋你的地皮鞋呀喵喵我不摸路的对啊来看你啊。哎那我不摸路的不摸包的卡到那么看见目光说多大的那太老呀边哟。好的，邱家的古皮钱哪里？古都那间的路的还没有呢。哎，那里谁在没家哪里？我们西屋了。西的朝内啊路啊，该都哎呀路的呢，都对劲嘛，说对劲的路对路样嘛啦。然后，这里嘛，亚都大亲戚们都那样的，哎，路的呢没对劲，不是了吧？亚的啦，没有。现在呢，姐姐边边过过现在，过不完嘛，谁在没家内木的？谁在没家这样的？没有西屋了，好在哪的嘞？这邱家爸妈给我们在哪木？你带我看没？好了哦他们也说别唱路表来的对啊啊你路那边的看到故意啊我已经这样我要我没打哭当时啊我那边好了这批评的话都求人家的拿了没比老松别西啊没啊那里有了父母都没在他都在家的路边在家路边没在家把屁没说来看呀妈呗不论了不能啊路那老太没忘忘的哭不忘的哭父母都路他的干的呀别下来欧妈呗轮轮来来做阿拉嘛，轮轮来阿金姐特别要多阿拉，阿金姐特别要多啊！阿里嘛呗，干的呀也是嘛木呀，古也干的呀也是嘛木，跑呢嘛呗你呀嘛喏，古努力些的暑假吧，王叔，哈阿大妹妹哩呢，有叔叔哩呢，旁里面说嘞，哈阿得得弄大妹妹有叔叔哩呢呗多阿妈，好的冇啦，哎，先打字喏，古再讲不讲的，不话弄啥比着皮的呀的，阿里内他哩呢多阿妈，年里阿来阿头五台里没有旁里来没说。啊这五天里的哎呀嘛。好啦。爸妈对比着朋友嘛轮流说啦。没事呢爸妈嘛轮流没事说啦面不露嘞。他七个人对比着了表达吧爸妈到了呗零零零的记录了嘛好吧好啦。都到面说别的对家吧爸妈超美六安楼。那那边说的六秒目那边说的我面貌比较难六秒多嘛说的第一年好好的好啦。都到国外那边超美你的路说的。啊我好今天接的路来没天幕不好啦他我面哦把路嘛说啊第一年我面天下没不喏。大家我雷姑庙一月这个法嘞。龙庙铺好啦庙所边也收嘛阿龙屋的你出来路西啊亚达的库贝西的庙所边也打的那收嘛嘛亚达的库贝西的他帮我说为某地都看了龙庙墓前的他会被无敌他啦。也说别人他会被压住多了原来新面的他会被压住多了。那么也说别人的比大我干的他会被压住过去的一月节西亚嘛。
那面刷表好个的，对呀的。那面刷表你听到了的，公路一月节，这苦嘞我比比比面表完是那些，龙庙木就被吸收了，大呗。好了，大家雷公庙一月节面嘛呀，喏，把老么着，龙庙木一月我地他们，到龙庙前的时候把老么着，顾客呢啊，就是啊呗。把这顾啊嘛着，阿达瓦西人的顾客呢啊，就是啊呗，他们都看面的地边干的龙庙比着。都看穷人呀，湖北干过，下面把那姑们肉没跟些把跑呢，姑爷们，那这里边谈的呀，篱笆我扒皮着，姑爷们嘟嘟扒呗，好啦，嗯，哎，刘先生，朋友们，那西天的一月节，本来没有西端的，雷没有西端的，喏，本来哪有西端的，然后他都没有讲的，好啦。下面的路的，那二大妈来哪里？那是多吧呗？那朋友们，阿古庙是比较多嘛？喏，阿古庙这朵朋友们不罗哪里呀？嘛罗，不离内部多，多吧个话，不离内部哪呀？他妈的弟弟，多吧个话，土鳖先过了面基地，不离内部多，过了人都看看的，瞧你那木皮的皮皮，不离内部哪呀？大多话都阿里都看看的，瞧你妈这件弄啊，他妈都罗讲这下个弟弟的，好了木个。阿古庙西阿妹西月见喏，平安县古罗庙子古人啊，都看看的，瞧你咪哒。那不哩内班说的是家里呢，多比较现在，内部大说的，你伊拉是个不哩说的，是家里话太大，那不哩内班，好啦，台湾见你伊的，公路你伊多，一般见到过，大门哪里用老标记的嘛，好啦，你说别不哩内班现在多比说，看那都看到，就人讲没需要，好啦，龙啊都看阿龙。瞧人有点大，那面说别个来啊，那给你那不灵地方啊，他偏偏偏的伢嘛，给你那不灵地方生的啵，那老手看那不灵地方生哪家的，我里头阿娃家来看叫他看那不灵地方生多的啵，那他不灵地方呢不得比着哪里家里有漂亮嘛，好了，那你看阿罗，给你那不灵地方生嘛，看那来不灵地方生来哪啵，给你那个吃文件人多嘛，瞧多嘛，看那来吃文件瞧多来哪，人多来哪。看那穷人多嘛嘞，都看的穷人多嘞，那不？那面说别个人啊，不离内班，那台湾见人一比皮的多讲，大多话的个这样好嘞，你嘛嘞呗？台湾见人一不说的，越见呢好个啦。阿拉父母都这样拿家比，这样阿头家比，不如越见他嘛，都都没人阿姑庙，台湾见穷人多不？好啦，不话也越见嘞呗，大伙们哪里嘛喏？老宋龙王啊，都看的穷人多。都看阿公龙秋多啊，然后他们哪里样表演的？都看的阿公龙秋年多啊，啊老梅说的是谁？那那都看的阿公龙秋前的学员多啊，要说别说嘛的呀多啊，就得老梅啊，讲得啊讲得嘛就的呀的个艰难的。那都看的阿龙秋前的学员，都看的阿龙皮薄泥子的讲的呀个怕来老梅，给力大的呀呗，好啦。这里给力大的呀的个秋年要老难嘛，就要来皮的都看的阿龙的秋年多嘛。那一月结果，阿里就不么弄，面点呀，喏，大家这样拿来拿来，这样阿头带阿头带，把我嘛里那的教伢的，我先拿来先拿来，哦，阿头文件求人呢，你他不要哦，阿老妈偏没说的，谁姑庙送些钱庙，一月钱庙没写的么啦，写的呢，当阿姑庙喏，好啦，第一千阿这个都收到呢，都公龙啊，密码的。那这边的细腻的，好啦，第八的那边说啦，就说闹松多龙啊，过公龙都看阿龙，瞧人有顶多啊，都那边松在他那里啊，来他把我阿龙加来都表啊没，好啦，喏，他往前都看的阿龙把皮多啊，都瞧人多啊，阿罗瞧人人的虽然碰碰都龙啊嘛吧都，阿里都看的皮青也长得啊的个呗，瞧人啊龙啊嘛。哎，你那龙马肉龙没人，这里边你了，没跟些帮你了，尾巴在那你了，不露外表表吧？我看那也宝马，皮身里的哦，那皮里那里的哦，皮手板带的，那地马里表表，这里里差别了，你的龙眼我呗，转进的嘞转进啊，雷马的嘞雷马啊，我们都把龙马肉雷进啊呗，哎，你龙我白白奶奶，我们都那晓得啊，雷进啊呗，龙嘞晓得不说了，雷进嘛晓得的喏，好的，我来看一个雷波啊，龙啥都阿比说了。把路啊着，咱小个里啊嘞，没皮啊，尖皮啊的嘞，那个里穿皮好啦，哎，阿是路外，我见到的每个人我晓得，这里边人我晓得是啦，那边等等慢慢，
No kiyi ya on toa nebo de palo amaro. Lijin ya, mlijin lu, mea u. Hobi la. Elu zin pomodo a chain lebe da suyen toro li, mea doa vi, no. Elu zin poma belu yue jen ne nija amaro. No, di yue jen am yu ne, nija ame. Belu yue jen ne tia na jamaro, belu yue jen ne tia ato jamaro. Di yue jen am yu ne tia na jamaro, di yue jen am yu ne. เดี๋ยวนั่นลงเจียนตรงนี้ครับเนี่ยพอพูดแล้วมีสวาเปียกันที่ยูเอเจงามยูเนี่ยเดี๋ยวกูฮอกเกลุเอลูฮอกเรนี่มาเลยมีสวาเปียกูเลยมีอย่างจี้อะไรเนาะตุ้มยาวพิเศษเจนเนี่ยสุดเลยเนี่ยมามีสวาเปียกูได้ยังบ้าเลยพิเศษบีดาเอร่างก็อันลงยี่บ้าเลยเนาะกูไม่พิเศษดีเว้ยเนี่ยตุ้มยาวพิเศษเอาลูลูยามละเอร่าเอร่าอีจีเลยเฮ้ยล่ะเออเราพูดแล้วกูพิจารณาเลยทำมีสวาเปียกูเสกเอาไปแต่เส้นยูบีโรพิจารณาเฮ้ยล่ะเดี๋ยวทับ
ဒီကိုယ်ကျင့်တော်ကြီးတွေအဲ့လိုဆိုရင်တတ္တဝါတွေကိုဒီလိုဖြစ်စေခြင်းနဲ့ဆိုတာအလုံးမှာသင်ရှားတယ်သိစေခြင်းနဲ့ရှင်းကြည့်စေခြင်းနဲ့ငြင်းအေးစေခြင်းနဲ့ကူးမြောက်စေခြင်းနဲ့တဝန်းကျင်ဒုက္ခတွေအလုံးချုပ်ငြိမ်းသွားစေခြင်းနဲ့ဟုတ်လားအဲ့လိုဆိုရင်မြတ်စွာဘုရားကိုယ်တိုင်ကလည်းဒီငါမျိုးပြည့်စုံပြီသာ တတ္တဝါတွေကိုလည်းဒီငါမျိုးပြည့်စုံဖို့ဆိုတဲ့ရည်ရွယ်ချက်နဲ့ဟောတာဘာဆက်ပြီးတော့ဘုံဘုံတို့နားလည်ဖို့လိုနေသေးလဲဆိုတော့မြတ်စွာဘုရားဟောခဲ့တဲ့တရားကလေးဟာဒီရည်ရွယ်ချက်ငါမျိုးကိုပြည့်ဝစေနိုင်တဲ့အစွမ်းရှိတယ်ဆိုတာတွေးတတ်ဖို့ပြောတာနော်ဟုတ်လားမြတ်စွာဘုရားဟောခဲ့တဲ့တရားတွေဟာအကုန်လုံးပါတော့သိစေနိုင်တဲ့အစွမ်းရှိကိုရှိနေတယ်စိတ်နှလုံးကိုယဉ်ကျေးစေနိုင်တဲ
ဒီတော့ဒီတရားတွေကိုဘုံဘုံတို့အားကိုးကြမှာပေါ့ဟုတ်လားတရားတွေနာရတယ်ဆိုတာเนาะတရားလုတ်တဲ့အောင်လို့တရားနာရဟုတ်လားတရားနာတယ်ဆိုတာတရားလုတ်တဲ့အောင်လို့เนาะတရားလုတ်တဲ့ဆိုတာဘာတော့ဒီရွေးချက်ငါမျိုးပြီးွားအောင်လို့ ကိုကိုကိုဒုက္ခနေအောင်လို့ချမ်းသာမှုတွေများအောင်လို့နောက်ဆုံးဒုက္ခချုပ်အောင်လို့ချမ်းသာမှုတွေပြည့်စုံအောင်လို့တရားအလုတ်ကိုကြိုးစားကြရတာရိုးရိုးလေးပါဟုတ်လားအဲ့ဒါကိုဘုံဘုံတို့နီးမှလမ်းမှလုတ်တက်ဖို့ဆိုရင်သူရှိရပါရှိရမှာတော့တရားနာရမယ်စပါးတွေကိုလေ့လာဖတ်ရှုရမယ်မြတ်စွာဘုရားအာဒီဟောခဲ့တဲ့လေဆိုတော့သိအောင်လုပ်ရမယ်ဒါမြတ်စွာဘုရားဟောခဲ့တဲ့တရားတွေအကုန်လုံးရဲ့เนาะတရားတွေအ
Nhìn ý gì này nè, gì tươi xì đi. Lúc nhau xì này nè, gì tươi xì đi. Lúc nào đó khá đi, chồng nhìn toa gì này nè, gì tươi xì đi. Không là, rồi đi ngá chế cô, bay mây này này, mà ta thả mẹ khó này mà. Không là, ta chồng đi á, nà rành thả lý hộ, mà dạ mẹ, ồ, cô đó mẹ bà này cháu lùm mẹ hà vũ, xô là bộ nó. Đi á, lâu lâu đánh lên về đi ngá chế cô, mà dạ mẹ. Chẳng lẽ chị này mà lại về đuôi mì rành thả lý hộ, mà dạ mẹ. Đuôi đẹp bà xì, không là, rồi đi ngá mưu lông của xì dình đi chá. Đã bố mô rõ sĩ cú thả bà đấy. Phải ái sĩ khu lý đề thả lý dì bì thả mô bà lý lý bà. Hâu là. Mẹ đã nụ đất ạ gồm dạ nì rõ. Chạy đề chì mà cô nè lông tuyên lùi dạ nè nó. Nụ đất ạ gồm dạ mà thả vô xuyên chạy bà phía tòa mẹ thiên đâu. Mẹ tòa mà. Hâu là. Đi mẹ ai hùng nè bè phong loan tòa mà nó. Cái ảnh lưu xuyên phong môn đô. Sẽ đề nà y lê thù rõ mẹ nó. Đó thì nè. Bà bà yê dì yê chê lù. Đi ạ gồm dì mẹ xuyên nó. Bì lù dạ bà nè nó. Lù dì yê chê xì mà rô. Mang ti vô sẽ để dựa cho xí ám nó. Cô yê sinh nè lông, dân chí vô sẽ để dựa cho xí ám. Cô yê sinh nè lông, nhìn ý vô sẽ để dựa cho xí ám. Cô yê sinh nè lông lì, nó kì lì đàn lạc ảnh đi, lùm nhau tòa vô sẽ để dựa cho xí ám. Nó đốc hà đi, à lông chông nhìn vô sẽ để dựa cho xí ám. Thì dựa cho đi vô, bí vò vô đùm, nhá xóa phía đi tên à đi mà, xoan tật đi, bí bí sông thô, xí thà bí ta. Nhá xóa phía cô đây anh lại thà đi vô, bí sông bí rô mà. Thì lô xoan tật đi xí đẹp đá đi vô, thà đi bí xí vô sẽ để dựa cho nè. Họ kể là đá bá bê. Hậu là, ta chào, nhá xóa phía phía xí chế nè, nó dì vô chế đi bí vọ, nó đi á đi tà nà đi gô, nó ở đông bíu bí rô, á cú á rá bíu bí rô, nó bà lô chá mà rô, chén tông nhá á mê, chén tông nhá nhá bá xí lô, chén tông sá nà bíu bí rô, bíu lô á thô á thô thá nà tí lá tà mà rí bí nhá, cú tô kà mô sú sú đô yé, xoán tà đi chào, phía á đi bí rô đô tí mê nhá, bú nhá mê nhá bán gô, liêm nhá thô chào mê mô bíu yá xí gông tô hù, bất đắc na ông su cứu gia công nhà tự trị cái su đau nhà nhà vui trái nhau đó lấy số xem phe ya
ဖရာတိတော်တို့သည်ရှင်နေရခုပြုလို့အပ်သောဒါနသီလသမာဓိပညာကုသိုလ်ကောင်းမှုအဆုစုတို့သည်မဉ္ဇဉ်ဖို့ဉာဏ်ဉာဏ်နိဗ္ဗာန်ကိုမျက်မှောက်ပြုရန်အာကောင်းသောအထောက်အပံ့ဖြစ်ပါစေတည်း ဤကောင်းမှုဤကုသိုလ်တို့ဤအဖို့ပါကကိုအသက်ထင်ရှားရှိမရှိဖြစ်ကုန်သောဘိုးဘွားမိဘဆွေမျိုးသားချင်းတို့အားအစထားရွေးအထူအဖြင့်ကိုယ်ဆောင်နတ်များကျောင်းဆောင်နတ်များသာသနာတော်ဆောင်နတ်များတကိုးအိဒီပန်းနှင့် ဤဆောင်ကြကုန်သောနတ်မြတ်နတ်ကောင်းနတ်အပေါင်းတို့အားအစထား၍သုံးဆက်တပုံကျင်လီကုန်သောတတ္တဝအနန္တတို့အားအညီအမျှပေးဝေငှပါ၏အမျှရကြ၍ကိုယ်စိတ်နှစ်ဖြာချမ်းသာကြသည် ဖြစ်ကြပါစေသောအမြအမြအမြယူတော်မူကြပါကုန်လောသာဓုသာဓုသာဓုအမြအမြအမြယူတော်မူကြပါကုန်လောသာဓုသာဓု သာဓုအမြအမြအမြယူတော်မူကြပါကုန်လောသာဓုသာဓုသာဓုအလုံးကိုယ်စိတ်နှစ်ဖြာချမ်းသာကြပါစေ။